ܓܘ ܕܐܗܐ ܥܠܡܐ، ܝܢ ܓܘ ܕܐܗܐ ܙܒܢܐ، ܐܝܬܠܢ ܪܒܐ ܒܥܘܝ̈ܬܐ، ܣܒܒ ܝܘܚ ܓܘ ܚܕ ܙܒܢܐ ܣܢܝܩܐ ܝܘܚ ܡܓܕ ܠܡܪܚܡܢܘܬܐ ܕܐܠܗܐ. ܐܚܢܢ ܝܘܚ ܓܘ ܚܕ ܙܒܢܐ ܕܡܩܪܘܒܐ ܝܠܗ ܩܐ ܕܝܢ ܒܘܫ ܙܘܕܐ، ܒܘܫ ܙܘܕܐ ܠܐܣܛܘܟܣܐ، ܝܢ ܠܗܘܠܐ، ܝܢ ܠܡܠܘܐܐ، ܝܢ ܠܡܬܐ. ܘܢܝܚܐ ܢܝܚܐ ܡܩܪܘܒܢ ܝܠܗ ܩܕ ܗܘܚ ܒܢܘܢ̈ܐ ܕܥܠܡܐ. ܐܚܢܢ ܝܘܚ ܓܘ ܚܕ ܙܒܢܐ ܪܘܚܢܝܘܬܐ ܝܢ ܗܝܡܢܘܬܐ ܒܐܠܗܐ ܕܝܠܗ ܫܪܝܪܬܐ، ܠܐ ܟܠ ܪܘܚܢܝܘܬܐ ܘܠܐ ܟܠ ܬܘܕܝܬܐ، ܐܠܐ ܗܝ ܕܝܠܗ ܫܪܝܪܬܐ. ܐܕܝܘܡ ܝܘܡܐ ܐܢܫ̈ܐ ܓܘ ܕܐܗܐ ܙܒܢܐ ܒܐܡܪܐ ܝܢܐ ܝܠܗ ܥܠܬܐ، ܝܠܗ ܣܒܒ ܕܕܘܪܫܐ ܘܕܦܠܫܐ ܘܕܡܩܪܨܘܝܬ̈ܐ. ܐܚܢܢ ܝܘܚ ܓܘ ܚܕ ܙܒܢܐ ܕܒܝܫܘܬܐ ܒܙܝܕܐ ܝܠܗ، شر ܒܙܝܕܐ ܝܠܗ، ܒܒܨܪܐ ܝܠܗ ܫܝܢܐ ܝܢ أمان، ܘܒܙܝܕܐ ܝܠܗ ܙܕܘܥܬܐ ܡܢ ܕܥܬܝܕ، ܡܢ ܡܢܕܝ ܕܐܬܐ، ܡܢ ܡܢܕܝ ܕܝܠܗ ܛܫܝܐ ܒܙܝܕܐ ܝܠܗ. ܐܚܢܢ ܝܘܚ ܓܘ ܚܕ ܙܒܢܐ ܪܒܐ ܡܕܡܝܢܐ ܠܙܒܢܐ ܕܠܘܛ. ܝܘܚ ܓܘ ܙܒܢܐ ܕܙܘܘܓܐ ܕܚܕܢܝ ܓܢܣܐ. ܐܢܐ ܒܩܪܝܐ ܝܘܢ ܚܕܢܝ ܓܢܣܐ ܝܢ زواج المثلي ܝܢ samkjønnet same sex marriage. ܝܘܚ ܓܘ ܕܐܗܐ ܙܒܢܐ ܕܒܩܪܝܐ ܝܘܢ ܙܘܘܓܐ ܕܚܕܢܝ ܓܢܣܐ، ܣܒܒ ܐܚܢܢ ܓܘ ܬܫܥܝܬܐ ܕܝܢ ܠܝܬ ܗܘܐ ܐܗܐ ܙܘܘܓܐ. ܐܚܢܢ ܝܘܚ ܓܘ ܚܕ ܙܒܢܐ ܐܕܝܘܡ ܓܒܬ ܩܐ ܓܢܘܟ ܡܘܕܝ ܒܥܝܬ، ܗܘܬ ܐܘܪܙܐ ܝܢ ܢܩܒܐ. ܐܚܢܢ ܝܘܚ ܓܘ ܚܕ ܙܒܢܐ ܓܒܬ ܩܐ ܓܢܘܟ ܡܘܕܝ ܒܥܝܬ، ܗܘܬ ܚܘܪܐ ܝܢ ܟܘܡܐ. ܐܚܢܢ ܝܘܚ ܓܘ ܚܕ ܙܒܢܐ ܟܐ ܐܟܠܚ ܥܢܒ̈ܐ ܒܣܬܘܐ ܘܦܘܪܬܩܠ̈ܐ ܒܩܝܛܐ. ܐܚܢܢ ܝܘܚ ܓܘ ܚܕ ܙܒܢܐ ܕܓܒܪܐ ܘܒܟܬܐ ܠܐ ܝܢܐ ܡܟܡܠܢ̈ܐ ܕܚܕ ܕܗܘ ܐܚܪܢܐ. ܐܚܢܢ ܝܘܚ ܓܘ ܚܕ ܙܒܢܐ ܡܘܚܒ̈ܝ، ܡܪܥܐ ܒܙܝܕܐ ܝܠܗ، ܘܕܪܡܢܐ ܒܙܝܕܐ ܝܠܗ، ܐܝܢܐ ܟܘܪܗܢܐ ܗܠܐ ܒܦܝܫܐ ܝܠܗ، ܡܪܥܐ ܒܦܝܫܐ ܝܠܗ ܙܐ. ܐܚܢܢ ܝܘܚ ܓܘ ܚܕ ܙܒܢܐ ܪܒܐ ܡܙܕܝܢܐ ܡܘܚܒ̈ܝ، ܓܘ ܙܒܢܐ ܕܚܢܦܘܬܐ، ܙܒܢܐ ܕإلحاد، ܙܒܢܐ ܕܡܕܟܘܪܐ ܝܠܗ ܩܐ ܕܝܢ ܗܘ ܩܠܐ ܕܐܡܝܪܗ ܩܐ ܒܒܢ ܐܕܡ ܘܝܡܢ ܚܘܐ: ܐܟܘܠܘܢ، ܠܐ ܡܝܬܝܬܘܢ، ܒܬ ܡܕܡܝܬܘܢ، ܝܢ ܒܬ ܗܘܝܬܘܢ ܝܕܥܢ̈ܐ ܐܝܟ ܐܠܗܐ. ܐܘܦ ܐܕܝܘܡ ܝܘܡܐ ܒܫܡܥܐ ܝܘܚ ܠܗ ܗܘ ܩܠܐ ܡܢ ܪܒܐ ܕܒܐܡܪܐ ܝܢܐ: ܐܠܗܐ ܠܝܬ، ܐܚܢܢ ܒܘܫ ܝܕܥܚ ܡܢ ܐܠܗܐ. ܐܚܢܢ ܝܘܚ ܓܘ ܚܕ ܙܒܢܐ ܟܐ ܐܡܪܚ ܩܐ ܓܠܛܐ ܕܘܙ، ܘܩܐ ܕܘܙ ܓܠܛܐ ܕܐܟܝ ܕܡܪܢ ܒܐܡܪܐ ܝܠܗ. ܐܚܢܢ ܝܘܚ ܓܘ ܚܕ ܙܒܢܐ ܦܫܘܥܐ، الفتور، ܦܫܘܥܐ ܪܘܚܢܝܐ، الفتور الروحي، وسط. ܠܐ ܝܘܚ ܠܐ ܚܘܪܐ ܠܐ ܟܘܡܐ، ܝܘܚ ܦܠܓܐ. ܝܘܚ ܦܫܘܥܐ، فاترين. ܘܐܚܢܢ ܝܘܚ ܓܘ ܚܕ ܙܒܢܐ ܕܚܘܒܐ ܒܟܝܠܐ، ܣܢܝܬܐ ܙܝܕܠܗ، ܘܐܚܢܢ ܝܘܚ ܓܘ ܚܕ ܙܒܢܐ ܘܓܘ ܚܕ ܙܒܢܐ ܘܓܘ ܚܕ ܙܒܢܐ، ܠܐ ܝܕܥܚ، ܚܕ ܙܒܢܐ ܕܝܠܗ ܕܪܩܘܒܠ ܟܠ ܚܕ ܡܢܕܝ ܕܝܠܗ ܥܝܕܝܐ، ܟܠ ܚܕ ܡܢܕܝ ܕܝܠܗ طبيعي، ܫܘܚܠܦ ܠܗ ܟܠ ܚܕ ܡܢܕܝ. ܗܝܟ ܚܕ ܡܢܢ ܠܐ ܐܡܪ ܩܐ ܓܢܗ: ܐܢܐ ܡܨܢ ܒܢܘܫܝ ܒܓܢܝ ܩܕ ܛܪܢ ܓܡܝ ܕܚܝܘܬܐ ܕܝܝ ܘܚܝܘܬܐ ܕܒܢܘܢܝ ܘܕܒܝܬܘܬܝ ܠܡܝܢܐ ܕܫܝܢܐ، ܝܥܢܝ لميناء السلام، ܠܦܘܪܩܢܐ. ܗܝܟ ܚܕ ܠܐ ܐܡܪ ܓܘ ܕܐܘܐ ܙܒܢܐ. ܗܝܟ ܚܕ ܠܐ ܐܡܪ ܩܐ ܓܢܗ ܩܕ ܐܢܐ ܡܨܢ ܓܢܝ ܟܠ ܚܕ ܡܢܕܝ. ܡܢ ܣܒܒ ܡܘܕܝ؟ ܡܢ ܣܒܒ ܓܘ ܕܐܘܐ ܙܒܢܐ ܡܘܚܒ̈ܝ، ܬܘܩܠܐ ܕܐܝܬܝܩܘܢ، ܝܢ معايير أخلاقية ܫܘܚܠܦ ܠܗܘܢ. ܬܘܩܠܐ ܕܐܝܬܝܩܘܢ، ܝܢ ܕܘܒܪ̈ܐ ܫܘܚܠܦ ܠܗܘܢ. ܟܠ ܡܢܕܝ ܫܘܚܠܦ ܠܗ. ܐܚܪܢܐ ܦܝܫܐ ܝܘܬ ܐܢܬ ܝܘܬ free، ܐܢܬ ܡܢܕܝ ܕܒܥܝܬ ܥܒܘܕ، ܐܚܟܝ ܠܐ ܡܡܪܝ ܠܘܟ ܒܪܩܘܒܠܘܟ، ܥܒܘܕ ܡܢܕܝ ܕܒܥܝܬ. ܐܝܢܐ ܚܕ ܡܢܕܝ ܫܡܗ ܐܝܬܝܩܘܢ، ܝܢ ܐܝܬܝܟ، ܝܢ ܕܘܒܪ̈ܐ، ܝܢ أخلاق روحي، ܝܢ ܠܝܬ ܦܝܫܐ. ܣܒܒ ܪܒܐ ܒܒܨܪܐ ܝܠܗ، ܐܢ ܝܬ ܦܝܫܐ، ܦܝܫܐ ܝܠܗ ܚܕ ܡܢܕܝ ܒܨܘܪܐ. ܐܚܢܢ ܝܘܚ ܓܘ ܚܕ ܙܒܢܐ ܡܓܕ ܝܗܘܐ ܙܒܢܐ ܕܫܩܝܘܬܐ، ܙܒܢܐ ܕܥܣܩܘܬܐ، ܙܒܢܐ ܕصعوبات، ܙܒܢܐ ܩܫܝܐ، ܐܚܟܝ ܣܢܝܩܐ ܝܘܚ ܕܐܡܪܚ ܝܐ ܡܪܢ ܐܠܗܢ ܘܝܐ ܦܪܘܩܢ ܝܫܘܥ ܡܫܝܚܐ، ܐܢܬ ܗܘܝ ܡܪܚܡܢܐ ܩܐ ܕܝܢ، ܐܢܬ ܗܘܝ ܡܪܚܡܢܐ ܩܐ ܒܢܘܢ̈ܢ ܘܒܢܬ̈ܢ، ܐܢܬ ܗܝܪܢ ܩܕ ܟܠܚ ܓܘ ܗܝܡܢܘܬܐ. ܣܢܝܩܐ ܝܘܚ ܐܕܝܘܡ ܝܘܡܐ ܠܡܪܚܡܢܘܬܐ ܕܐܠܗܐ. يا رب، ܪܚܡ ܥܠܢ. ܐܝܢܐ ܒܬ ܐܡܪܚ ܩܐ ܓܢܢ ܡܘܚܒ̈ܝ، ܡܘܕܝ ܥܒܕܚ ܐܚܢܢ ܟܠܢ، ܘܐܝܟ ܐܒܗ̈ܐ ܐܝܬܠܢ ܒܢܘܢ̈ܐ، ܕܐܟܝ ܒܬ ܟܠܚ ܐܚܢܢ ܓܘ ܗܝܡܢܘܬܐ ܘܓܘ ܪܘܚܢܝܘܬܐ ܓܘ ܕܐܗܐ ܥܠܡܐ ܕܝܠܗ ܚܘܕܪܝܐ ܩܐ ܕܝܢ ܒܦܨܠ̈ܐ ܦܨܠ̈ܐ ܬܚܡܢܝ̈ܬܐ، ܘܪܒܐ ܡܢܗ ܠܐ ܝܢܐ ܡܢ ܗܝܡܢܘܬܐ ܕܒܒܢ ܕܫܡܝܐ، ܠܐ ܝܢܐ ܡܢ ܝܘܠܦܢܐ ܕܟܬܒܐ ܩܕܝܫܐ. ܡܘܕܝ ܥܒܕܚ ܝܐ ܪܒ، ܡܘܕܝ ܦܠܚܚ؟ ܥܒܕܚ ܐܗܐ ܡܢܕܝ ܡܘܚܒ̈ܝ. ܦܠܚܚ ܡܢܝܗܝ ܒܡܚܝܠܢܬܐ ܕܚܣܝܢܘܬܐ، ܝܢ تقوية المناعة ܕܝܗܝ. ܐܘܦ ܙܐ ܥܒܕܚ ܠܗܘܢ ܚܕ ܟܠܝܢܐ ܓܘܢܝܐ، ܝܥܢܝ ܚܕ رادع داخلي، ܚܕ inner control ܥܒܕܚ ܩܐ ܕܝܢ ܩܐ ܒܢܘܢ̈ܢ ܓܘ ܕܐܗܐ ܥܠܡܐ ܕܝܘܚ ܓܘܗ. ܝܕܥܝܬܘܢ ܟܠܘܟܘܢ، ܐܝܬܠܢ ܝܗܒܚ ܩܐ ܒܢܘܢ̈ܢ لقاحات ܦܪ̈ܝܫܐ، ܝܥܢܝ ܡܨܚ تطعيم، ܝܢ ܛܥܡܬܐ، ܘܟܣܝܢܐ ܝܗܒܚ، ܝܢ vaccination، تلقيح ܝܗܒܝ ܩܐ ܒܢܘܢ̈ܐ. ܣܒܒ ܐܚܢܢ ܝܕܥܝܬܘܢ ܡܘܚܒ̈ܝ، ܐܝܬܢ ܡܪ̈ܥܐ ܐܝܬܠܢ ܕܪܡܢܐ ܕܝܗܝ ܐܝܢܐ ܦܝܫܝ ܓܘ ܥܠܡܐ، ܠܐ ܦܪܩܝ. ܘܐܢܝ تلقيحات ܕܝܗܒܚ ܠܗܘܢ ܩܐ ܒܢܘܢ̈ܢ ܒܢܬܢ ܝܠܗ ܐܚܟܝ ܩܐ ܦܨܝܬܐ ܡܢ ܕܐܢ ܡܪ̈ܥܐ، ܡܢ ܕܐܢ ܟܘܪܗܢ̈ܐ ܕܐܬܝ. ܝܕܥܝܬܘܢ ܟܠܘܟܘܢ ܫܡܝܥ ܠܘܟܘܢ ܒܥܕܢܐ ܐܚܪܝܬܐ ܕܩܕܡ ܚܕܐ ܥܕܢܐ ܕܗܘܐ ܠܗ، ܕܐܝܬ ܗܘܐ ܐܘܐ swine influenza، ܐܘܐ ܕܩܪܚ ܠܗ إنفلونزا الخنازير، ܝܢ إنفلونزا ܕܚܙܘܪ̈ܐ، ܦܠܝܛ ܠܗܘܢ ܓܘ ܐܬܪ̈ܘܬܐ ܡܢ China، ܐܚܢܢ ܠܐܟܐ ܓܘ ܣܘܝܕ، ܐܡܝܪܗܘܢ ܡܚܚ ܚܡܛܐ ܩܕ ܠܐ ܛܦܚ ܕܐܘܐ، ܘܐܢ ܛܦܐ ܠܢ ܩܕ ܗܘܝܬ ܠܢ ܓܘ ܦܓܪܢ ܚܕܐ مناعة ܓܘܪܬܐ ܩܕ ܩܛܠܐ ܠܗ ܩܐ ܕܐܘܐ ܡܪܥܐ. ܟܠܢ ܙܠܢ ܡܚܐ ܠܢ injection، ܝܢ ܡܚܐ ܠܢ ܚܡܛܐ، لقاح، ܡܚܐ ܠܢ ܩܕ ܡܘ؟ ܩܕ ܐܢ ܛܦܐ ܐܬܐ ܠܗ ܗܘ ܡܪܥܐ، ܡܘܕܝ ܒܪܐ؟ ܦܓܪܢ ܐܝܬ ܠܗ ܕܪܡܢܐ. ܘܫܘܒܚܐ ܠܫܡܐ ܕܡܪܝܐ ܐܠܗܐ، ܓܘ ܦܓܪܐ ܕܝܢ ܡܪܝܐ ܐܠܗܐ ܝܠܗ ܕܪܝܐ ܚܕ مصنع، ܝܢ ܚܕ ܒܝܬ ܬܘܪܨܐ ܕܕܪ̈ܡܢܐ ܓܘܪܐ، ܩܐ ܟܠ ܚܕ ܡܪܥܐ ܕܐܬܐ ܛܦܐ ܒܝܗ ܒܪܢܫܐ ܚܙܐ ܠܗ ܕܪܡܢܐ ܘܡܬܒ ܠܗ ܠܚܕ ܓܒܐ ܩܕ ܐܢ ܩܘܕܡܐ ܓܘ ܕܥܬܝܕ ܛܦܐ ܠܗ ܚܕ ܓܗܐ ܐܚܪܬܐ ܗܘ ܕܪܡܢܐ ܐܝܬ ܠܗ ܩܕ ܒܣܡ ܠܗ. ܗܕܟܐ ܥܒܕ ܠܗܘܢ ܐܘܦ ܒܝܢ ܥܕܢܐ ܕܐܬܐ ܠܗ ܐܗܐ إنفلونزا الخنازير، ܩܡ ܡܚܝ ܠܢ ܚܡܛܐ ܡܢ ܕܗܘ virus. ܐܝܢܐ ܡܘܡܝܬܐ ܘܚܝܠܐ ܕܝܗ ܫܡܝܛܐ ܩܕ ܡܘ؟ ܩܕ ܦܓܪܢ ܬܪܨ ܕܪܡܢܐ ܩܐ ܕܝܗ، ܐܢ ܩܘܕܡܐ ܗܘ ܡܪܥܐ ܐܚܪܢܐ ܛܦܐ ܠܢ ܒܕܗܘ virus، ܐܝܬ ܠܗ ܦܓܪܢ ܕܪܡܢܐ. ܫܘܒܚܐ ܠܫܡܐ ܕܡܪܝܐ ܐܠܗܐ ܩܐ ܟܠ ܗܝ. ܠܐ ܡܨܐ ܠܗܘܢ ܩܕ ܩܛܠܝ ܠܗ ܩܐ virus، ܐܝܢܐ ܡܛܐ ܠܗܘܢ ܣܘܚܨܐ ܠܗܘܢ ܓܘ ܦܓܪܢ ܩܕ ܐܝܬܢ ܕܪܡܢܐ ܐܘܢ ܩܛܠ ܠܗ. ܘܗܪ ܗܕܟ ܡܘܚܒ̈ܝ ܐܝܬܠܢ ܐܚܢܢ ܓܘ ܦܓܪܐ ܕܝܢ، ܒܦܓܪܐ ܐܝܬ ܐܠܗܐ ܒܪܝܐ ܚܕܐ ܡܟܝܢܐ ܬܪܨܐ ܕܪܡܢܐ، ܬܪܨܐ ܣܡܐ، ܠܐ ܡܨܝ ܩܛܠܝ ܩܐ virus، ܩܐ ܡܪܥܐ. ܐܝܢܐ ܓܘ ܦܓܪܢ ܐܝܬܢ ܡܘܕܝ؟ ܐܝܬܢ ܕܪܡܢܐ ܐܠܗܐ ܒܪܝܐ. ܡܘܚܒ̈ܝ، ܐܚܢܢ ܐܕܝܘܡ ܝܘܡܐ ܡܘ ܒܥܝܚ ܕܥܒܕܚ؟ ܐܚܢܢ ܕܝܘܚ ܓܘ ܕܐܗܐ ܥܠܡܐ ܕܚܘܕܪܝܐ ܝܠܗ ܩܐ ܕܝܢ ܒܡܪ̈ܥܐ ܦܪ̈ܝܫܐ ܦܪ̈ܝܫܐ ܕܪܘܚܢܝܘܬܐ، ܕܝܢܐ ܡܪܚܘܩܢ، ܕܝܢܐ ܡܡܝܘܬܐ ܩܐ ܪܘܚܐ ܕܝܢ، ܡܘܕܝ ܝܘܚ ܣܢܝܩܐ؟ ܗܡܙܡ ܠܢ ܒܦܓܪܐ، ܐܝܢܐ ܠܐ ܡܢܫܚ ܚܕ ܡܢܕܝ. ܩܕ ܐܚܢܢ ܡܨܚ ܦܨܚ ܠܗ ܓܢܢ، ܡܡܛܚ ܠܗ ܓܡܝ ܕܒܢܘܢ̈ܢ ܘܒܢܬܢ ܘܕܥܬܝܕ ܕܥܕܬܐ ܩܕ ܐܙܠܐ ܠܩܕܡܐ، ܓܪܓ ܦܬܚܚ ܠܒܠܢ ܕܗܘ ܕܪܡܢܐ ܪܘܚܢܝܐ، ܕܗܘ ܡܨܚ ܐܡܪܚ ܠܗ ܕܗܘ anti-cinder، ܗܘ ܕܪܩܘܒܠ ܕܚܛܝܬܐ ܕܡܪܢ ܩܡ ܝܗܒܠ ܠܗ ܩܐ ܕܝܢ، ܕܝܠܗ ܪܘܚܐ ܩܕܝܫܐ، ܕܝܠܗ ܐܘܢ ܟܐ ܩܛܠ ܠܗ ܩܐ ܟܠ ܚܛܝܬܐ ܘܩܐ ܟܠ ܓܠܛܐ ܕܚܙܝܐ ܥܝܢܢ ܘܩܐ ܟܠ ܫܘܠܐ ܦܫܝܠܐ، ܐܘܢ ܝܠܗ ܕܪܡܢܐ ܕܕܪܣܬܐ ܘܡܢܝܚܬܢ ܡܢܗ. ܐܠܗܐ ܝܠܗ ܐܘܦ ܙܐ ܠܐ ܒܦܓܪܐ ܒܪܝܐ ܩܐ ܕܝܢ ܐܗܐ antibiotic ܝܢ ܐܗܐ مناعة ܕܝܠܗ ܒܪܝܐ ܓܘ ܦܓܪܢ، ܐܝܢܐ ܐܠܗܢ ܒܙܒܢܐ ܐܚܪܝܐ ܥܕܢܐ ܨܠܐ ܠܗ ܡܪܢ ܝܫܘܥ ܡܫܝܚܐ ܡܘ ܝܗܒܠ ܠܗ ܩܐ ܕܝܢ؟ ܝܗܒܠ ܠܗ ܪܘܚܐ ܩܕܝܫܐ، ܪܘܚܐ ܡܥܕܪܢܐ، ܪܘܚܐ ܦܪܩܠܝܛܐ، ܝܠܗ ܐܝܟ ܕܗܘ لقاح ܕܡܚܝ ܠܗ ܕܟܬܘܪ̈ܐ ܦܓܪܢ ܥܕܢܐ ܕܐܬܐ ܡܪܥܐ، ܩܛܠ ܠܗ ܩܐ ܕܗܘ ܡܪܥܐ. ܗܕܟ ܐܘܦ ܡܪܢ ܝܫܘܥ ܡܫܝܚܐ ܩܡ ܝܗܒܠ ܠܢ ܐܗܐ ܟܟܐ ܕܪܘܚܐ ܕܩܘܕܫܐ، ܕܗܕܝ ܝܠܗ ܡܢܢ ܩܕ ܗܘܐ ܡܟܠܝܢܢ ܘܡܚܙܝܢܐ ܩܐ ܕܝܢ، ܡܚܘܝܢܐ ܩܐ ܕܝܢ ܐܗܐ ܝܠܗ ܕܘܙ ܘܐܗܐ ܝܠܗ ܓܠܛܐ ܡܘܚܒ̈ܝ. ܩܐ ܗܕܟ ܐܕܝܘܡ ܝܘܡܐ ܡܘܕܝ ܝܘܚ ܣܢܝܩܐ؟ ܠܐ ܡܨܚ ܫܚܠܦܚ ܠܗ ܥܠܡܐ ܡܘܚܒ̈ܝ. ܡܢܝ ܡܢܘܟܘܢ ܡܨܐ ܫܚܠܦ ܠܗ ܥܠܡܐ، ܡܨܐ ܥܒܕ ܠܗ ܒܘܫ ܨܦܝܝ، ܟܠܗ ܗܘܝ ܡܗܘܡܢ̈ܐ. ܗܝܟ ܚܕ ܡܢܢ ܠܐ ܡܨܐ. ܐܝܢܐ ܓܪܓ ܐܚܢܢ ܡܘܕܝ؟ ܡܢ ܕܟܬܘܪ̈ܐ ܠܐ ܝܢܐ ܒܡܨܝܐ ܩܕ ܩܛܠܝ ܠܗ ܡܪܥܐ، ܒܝܗܒܐ ܝܢܐ لقاحات ܩܕ ܚܙܝ ܕܪܡܢܐ، ܐܢ ܛܦܝ ܠܗ ܐܢܫܐ ܡܪܥܐ. ܗܕܟ ܐܘܦ ܐܚܢܢ ܓܪܓ ܐܗܐ ܬܚܡܢܬܐ ܥܒܕ ܠܢ. ܡܪܢ ܝܫܘܥ ܡܫܝܚܐ ܦܠܝܚܐ ܠܗ ܡܢܢ، ܫܘܕܪܗ ܪܘܚܐ ܚܝܐ ܩܕܝܫܐ ܩܐ ܕܝܢ، ܩܕ ܝܗܒܠ ܠܢ ܚܝܠܐ ܕܪܩܘܒܠ ܟܠ ܚܛܝܬܐ ܕܚܙܝܐ ܥܝܢܢ ܓܘ ܕܐܗܐ ܥܠܡܐ. ܩܐ ܗܕܟܐ ܡܘܚܒ̈ܝ، ܡܘ ܒܥܝܢ ܕܐܡܪܢ؟ ܒܥܝܢ ܐܗܐ ܡܢܕܝ ܩܕ ܐܚܢܢ ܓܪܓ ܟܠܢ ܡܚܝܠܢܚ ܠܗ ܐܗܐ ܪܘܚܐ ܕܩܘܕܫܐ، ܐܗܐ ܚܝܠܐ ܐܠܗܝܐ ܕܝܠܗ ܐܠܗܐ ܝܗܒܐ ܩܐ ܕܝܢ ܘܩܐ ܒܢܘܢ̈ܢ ܒܕܐܢܝ ܡܢܕܝܢ̈ܐ. ܗܘ ܡܢܕܝ ܩܕܡܝܐ، ܟܠܢ ܡܘܚܒ̈ܝ، ܐܒܗ̈ܐ ܩܕܡܝ̈ܐ ܘܒܬܪ ܕܗܝ ܓܘ ܒܢܘܢ̈ܝܗܝ، ܫܬܠܚ ܠܗ ܓܢܢ، ܦܛܪܡܚ ܠܗ ܓܢܢ، غرس ܥܒܕܚ ܠܗ ܓܢܢ ܓܘ ܐܝܠܢܐ ܕܚܝ̈ܐ ܗܘ ܕܝܠܗ ܡܪܢ ܝܫܘܥ ܡܫܝܚܐ. ܩܕܡܝܐ ܐܚܢܢ ܐܝܟ ܐܒܗ̈ܐ، ܘܒܬܪ ܕܗܝ ܓܪܓ ܡܠܦܚ ܒܢܘܢ̈ܢ ܕܐܟܝ ܨܝܡܚ ܘܡܨܠܚ ܘܐܙܠܚ ܠܥܘܡܪܐ ܘܫܩܠܚ ܦܓܪܐ ܘܕܡܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܕܝܠܗ ܕܪܡܢܐ ܕܟܠ ܚܕ ܥܠܬܐ، ܟܠ ܚܕ ܟܘܪܗܢܐ، ܟܠ ܚܕ ܡܪܥܐ ܕܚܛܝܬܐ ܕܛܦܐ ܐܢܫܐ ܝܠܗ ܦܓܪܐ ܘܕܡܐ ܕܡܪܢ ܝܫܘܥ ܡܫܝܚܐ. ܗܝ ܥܕܢܐ ܕܐܢܬ ܒܐܬܝܐ ܝܘܬ ܡܝܬܘܝܐ ܝܘܬ ܒܪܘܢܘܟ ܘܡܠܦܬ ܠܗ ܕܐܗܐ ܡܢܕܝ، ܒܝܗܒܐ ܝܘܬ ܚܕ ܚܝܠܐ ܩܐ ܒܪܘܢܘܟ ܩܕ ܐܗܐ ܝܠܗ ܕܪܡܢܐ ܕܪܘܚܘܟ ܕܟܠܬ ܓܘܗ. ܐܚܢܢ ܡܘܚܒ̈ܝ ܐܒܗ̈ܐ ܓܪܓ ܗܘܚ ܛܘܦܣܐ ܫܪܝܪܐ ܩܐ ܒܢܘܢ̈ܢ. ܗܘܚ ܛܘܦܣܐ ܫܪܝܪܐ ܩܐ ܒܢܘܢ̈ܢ. ܗܘ ܡܢܕܝ ܕܝܘܚ ܝܠܝܦܐ ܡܢ ܡܪܢ ܦܠܚܚ ܠܗ، ܩܕ ܚܙܝ ܒܢܘܢ̈ܢ ܐܘܦ ܐܢܝ ܓܫܩܝ ܒܝܢ ܘܥܒܕܝ. ܗܕܟܐ ܒܬ ܒܢܚ ܠܗ ܚܝܠܐ ܓܘܝܐ ܕܒܢܘܢ̈ܢ ܘܒܢܬ̈ܢ. ܗܪ ܗܕܟ ܡܘܚܒ̈ܝ ܟܠܢ، ܐܕܝܘܡ ܝܘܡܐ ܐܝܬ ܚܕ ܒܡܚܝܐ ܝܠܗ ܠܬܪܥܐ، ܬܩܬܘܩܐ ܝܠܗ ܠܬܪܥܐ ܕܚܝܘܬܐ ܕܟܠ ܚܕ ܟܠܦܬ ܘܟܠ ܚܕ ܒܝܬܘܬܐ. ܗܘ ܕܝܠܗ ܡܪܢ ܟܠܝܐ ܡܚܝܐ ܠܬܪܥܐ. ܐܕܝܘܡ ܝܘܡܐ ܦܬܚܚ ܠܗ ܗܘ ܬܪܥܐ، ܐܡܪܚ ܝܐ ܡܪܢ ܬܥܒܪ ܓܘ ܕܐܝܐ ܒܝܬܘܬܐ، ܬܥܒܪ ܟܣܠܢ، ܬܥܒܪ ܓܘ ܚܝܘܬܢ، ܫܡܥܚ ܠܩܠܗ، ܒܢܚ ܠܗ ܚܝܘܬܐ ܕܒܢܘܢ̈ܢ ܠܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ. ܘܗܝ ܥܕܢܐ ܕܐܢܬ ܡܠܘܦܐ ܝܘܬ ܝܘܠܦܢܐ ܕܡܪܢ، ܡܟܠܘܝܐ ܝܘܬ ܠܒܪܘܢܘܟ ܡܢ ܡܪܢ ܝܫܘܥ ܡܫܝܚܐ، ܗܝ ܥܕܢܐ ܒܝܗܒܐ ܝܘܬ ܚܕ ܚܝܠܐ ܩܐ ܕܝܗ، ܗܝ ܥܕܢܐ ܕܦܠܛ ܠܥܠܡܐ ܠܐ ܙܕܥܬ. ܚܕ ܚܝܠܐ ܠلقاح ܕܪܩܘܒܠ ܟܠ ܚܛܝܬܐ. ܡܘܚܒ̈ܝ، ܐܕܝܘܡ ܝܘܡܐ ܐܢܐ ܘܐܢܬ ܠܐ ܡܨܚ ܫܚܠܦܚ ܗܝܟ ܡܢܕܝ ܡܢ ܓܘ ܕܐܗܐ ܥܠܡܐ. ܟܡܐ ܕܒܚܙܝܐ ܝܘܚ ܒܘܫ ܝܠܗ ܚܪܒܐ ܚܪܒܐ. ܐܝܢܐ ܐܢܐ ܘܐܢܬ ܡܨܚ ܥܒܕܚ ܚܕ ܡܢܕܝ، ܐܬܚ ܒܝܘܩܪܐ ܕܝܢ. ܐܒܗ̈ܐ، ܕܒܩܘܢ ܒܐܝܕܬ̈ܐ ܕܒܢܘܢܘܟܘܢ ܘܒܢܬܘܟܘܢ، ܡܝܬܘܢ ܠܗ ܒܝܗ ܒܝܘܩܪܐ ܕܝܘܟܘܢ، ܒܟܘܫܟܐ ܕܐܗܐ ܥܠܡܐ ܡܝܬܘܢ ܠܗ ܠܕܗܘ ܕܝܠܗ ܒܐܡܪܐ: ܬܝܡܘܢ ܟܣܠܝ ܟܠܘܟܘܢ ܟܝܚ̈ܐ ܘܛܥܝܢ̈ܐ ܟܪܬܐ، ܐܢܐ ܒܬ ܡܢܝܚܢܘܟܘܢ. ܘܢܝܪܝ ܪܒܐ ܩܠܘܠܐ ܝܠܗ. ܚܝܠܐ ܕܐܠܗܐ ܝܠܗ ܒܣܝܡܐ ܘܝܠܗ ܡܗܝܪܢܐ ܩܐ ܕܝܢ. ܐܕܝܘܡ ܫܡܥܚ ܠܕܐܘܐ ܩܠܐ، ܐܬܚ ܐܚܢܢ ܒܢܘܢ̈ܢ ܩܕ ܙܪܥܚ ܓܘܝܗܝ ܚܝܠܐ ܐܠܗܝܐ ܕܪܩܘܒܠ ܕܐܗܐ ܥܠܡܐ. ܡܘܚܒ̈ܝ، ܠܐ ܡܨܚ ܫܚܠܦܚ ܠܗ ܥܠܡܐ، ܠܐ ܡܨܚ ܟܠܗ ܥܒܕܚ ܠܗܘܢ ܐܝܟ ܕܡܪܢ ܒܛܠܒܐ ܝܠܗ. ܡܨܚ ܐܚܢܢ ܚܡܚ ܠܗ ܓܢܢ ܡܘܚܒ̈ܝ. ܚܕ ܡܢܕܝ ܐܚܪܝܐ ܒܬ ܐܡܪܢ ܠܗ. ܝܕܥܝܬܘܢ ܡܘܚܒ̈ܝ، ܗܘ ܢܚܝܪܐ ܗܡܫܐ ܫܩܠ ܪܝܚܐ ܒܣܝܡܐ، ܘܪܝܚܐ ܕܥܛܪ̈ܐ، ܘܪܝܚܐ ܕܗܝܪܘܡܐ، ܘܪܝܚܐ ܕܒܣܡܐ، ܘܪܝܚܐ ܕܘܪܕܐ ܦܪ̈ܝܫܐ ܦܪ̈ܝܫܐ. ܥܕܢܐ ܫܩܠ ܗܘ ܠܐܝܦ ܢܚܝܪܐ ܕܐܢܫܐ ܠܕܐܗܐ ܪܝܚܐ. ܒܣ ܡܘܪܕ ܠܗ ܓܘ ܚܕ ܪܝܚܐ، ܝܠܗ ܪܝܚܐ ܣܪܝܐ، ܪܝܚܐ ܟܦܠ، ܪܝܚܐ ܠܐ ܡܩܪܣܐ ܝܢܐ، ܪܝܚܐ ܕܫܠܕܐ، فساد. ܚܕ ܪܝܫܐ ܐܢܫܐ ܡܘ ܒܥܒܕ؟ ܕܩܠ ܐܝܕܐ ܕܢܚܝܪܐ ܒܐܙܠ. ܣܒܒ ܠܐ ܝܠܗ ܝܠܝܦܐ ܕܫܩܠ ܐܗܐ ܪܝܚܐ. ܝܠܝܦܐ ܝܠܗ ܗܡܫܐ ܫܩܠ ܪܝܚܐ ܒܣܝܡܐ. ܗܝ ܥܕܢܐ ܕܥܒܝܪܗ ܓܘ ܪܝܚܐ، ܚܕ ܪܝܫܐ ܝܠܗ. ܩܡܘ ܐܢܐ ܡܘ ܐܡܪܝ ܐܗܐ ܡܬܠܐ؟ ܗܕܟܐ ܝܠܗ ܡܘܚܒ̈ܝ، ܐܢ ܐܚܢܢ ܘܥܡ ܒܢܘܢ̈ܢ ܒܢܬ̈ܢ ܡܩܝܡܚ ܠܗ ܓܘ ܪܝܚܐ ܒܣܝܡܐ ܕܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ، ܓܘ ܪܝܚܐ ܕܥܛܪ̈ܐ ܘܗܢܝܐ ܕܡܪܢ ܕܡܠܘܦܐ ܝܠܗ ܩܐ ܕܝܢ ܒܡܠܬܐ ܕܝܗ، ܐܢ ܡܠܦܚ ܠܢ ܗܘܢܐ ܘܬܚܡܢܝܬ̈ܐ ܕܒܢܘܢ̈ܢ ܠܕܐܗܐ ܝܘܠܦܢܐ، ܗܡܢܘܢ ܐܠܝ، ܗܡܢܘܢ ܐܠܝ، ܐܢ ܕܪܝܬܘܢ ܠܗ ܓܘ ܦܠܓܐ ܕܚܛܝܬܐ، ܗܝ ܥܕܢܐ ܗܘ ܚܝܠܐ ܕܪܘܚܐ ܕܐܠܗܐ، ܗܘ ܚܝܠܐ ܐܠܗܐ ܒܐܡܪ ܩܐ ܕܝܗ ܪܚܘܩ. ܐܗܐ ܫܘܦܐ ܠܐ ܝܠܗ ܫܘܦܘܟ، ܣܒܒ ܐܢܬ ܗܡܫܐ ܫܩܝܠܐ ܝܘܬ ܪܝܚܐ ܒܣܝܡܐ، ܪܝܚܐ ܕܒܪܘܢܐ ܕܐܠܗܐ. ܪܘܚܐ ܕܐܠܗܐ ܒܬ ܐܡܪ ܩܐ ܒܪܘܢܝ ܘܒܪܬܘܟ ܐܦܢ ܢܦܠܝ ܓܘ ܟܠ ܓܠܛܐ ܕܗܘܝ، ܒܐܡܪ ܩܐ ܕܝܗ ܠܐ ܝܘܬ ܡܢ ܕܐܢܐ ܐܢܫ̈ܐ، ܐܢܬ ܠܐ ܝܘܬ ܡܢ ܥܠܡܐ ܐܝܟ ܕܒܐܡܪܐ ܡܪܢ. ܐܢܬ ܝܘܬ ܓܘ ܥܠܡܐ ܐܝܢܐ ܠܐ ܝܘܬ ܡܢ ܥܠܡܐ. ܪܚܘܩ ܡܢܗ ܣܒܒ ܐܢܬ ܐܝܬܠܘܟ ܝܘܠܦܢܐ ܕܓܢܘܟ. ܒܗܕܟܐ ܡܨܚ ܒܢܘܢ̈ܢ ܚܡܚ ܠܗܘܢ. ܗܕܟܐ ܡܨܚ ܢܛܪܚ ܠܗ ܓܢܢ. ܩܕ ܠܐ ܡܨܚ ܫܚܠܦܚ ܥܠܡܐ ܐܝܢܐ ܡܨܚ ܐܚܢܢ ܟܠܚ ܕܪܩܘܒܠ ܥܠܡܐ ܒܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ. ܩܐ ܗܕܟ ܡܘܚܒ̈ܝ، ܩܐ ܟܠܗ ܝܡܬ̈ܐ ܘܐܒܗ̈ܬܐ ܒܐܡܪܐ ܝܢܐ ܚܙܝܡܘܢ ܐܕܝܘܡ، ܝܡܐ ܕܒܢܘܢ̈ܐ ܕܙܒܕܝ ܕܩܪܐ ܠܢ ܓܘ ܐܘܢܓܠܝܘܢ ܐܕܝܘܡ، ܓܘܒܝ ܠܗ ܫܘܦܢ̈ܐ ܫܦܝܪ̈ܐ ܩܐ ܒܢܘܢ̈ܐ، ܐܦܢ ܬܚܡܢܬܐ ܝܗܘܐ ܩܕ ܚܩܪܐ ܘܡܠܟܐ ܝܠܗ ܘܚܕ ܗܘܐ ܡܢ ܝܡܝܢܗ ܘܚܕ ܡܢ ܣܡܠܗ. ܐܝܢܐ ܝܠܦܚ ܗܘ ܡܢܕܝ ܨܦܝܝ ܡܢ ܕܐܗܐ ܩܨܬ ܝܠܦܚ ܠܗ ܝܠܗ ܩܕ ܓܘܒܝ ܠܗ ܡܢܕܝܢ̈ܐ ܫܘܦܢ̈ܐ ܒܣܝܡ̈ܐ ܩܐ ܒܢܘܢ̈ܗ. ܗܕܟ ܐܘܦ ܐܚܢܢ ܡܘܚܒ̈ܝ، ܐܝܟ ܐܒܗ̈ܐ ܓܒܚ ܫܘܦܢ̈ܐ ܘܕܘܟܢ̈ܐ ܒܣܝܡ̈ܐ ܩܐ ܒܢܘܢ̈ܢ، ܐܝܟ ܕܐܗܐ ܝܡܐ ܕܒܢܘܢ̈ܐ ܕܙܒܕܝ، ܕܡܘܬܝܐ ܠܗܘܢ ܟܣ ܡܪܢ، ܐܡܝܪܗ ܡܬܒ ܠܗ ܚܕ ܡܢ ܝܡܝܢܗ ܘܚܕ ܐܦ ܐܕܝܘܡ ܝܘܡܐ ܡܘܚܒ̈ܝ، ܕܒܩܚ ܒܐܝܕܐ ܕܒܢܘܢ̈ܢ ܘܒܢܬ̈ܢ، ܩܕܡܝܐ ܐܚܢܢ ܐܡܪܚ ܩܐ ܝܐ ܡܪܢ، ܝܐ ܡܪܢ، ܐܢܝ ܕܝܘܟ ܝܢܐ، ܢܛܘܪܘܢ، ܡܠܦܘܢ ܨܠܘܬܐ، ܠܐ ܢܚܘܦܘܢ، ܡܨܠܝܡܘܢ ܩܐ ܒܢܘܢܘܟܘܢ، ܕܒܩܘܢ ܐܕܝܘܡ ܡܨܝܬܘܢ ܕܒܩܝܬܘܢ ܐܝܕܝܗܝ ܕܝܢܐ ܙܥܘܪ̈ܐ ܩܘܕܡܐ، ܒܚܝܠܐ ܒܫܩܠܝ ܠܗ ܐܝܕܝܗܝ ܡܢ ܐܝܕܘܟܘܢ. ܐܕܝܘܡ ܡܨܝܬܘܢ ܙܪܥܝܬܘܢ، ܡܢܝ ܡܢܢ ܝܕܥܝܬܘܢ ܒܢܘܢ̈ܢ ܘܒܢܬ̈ܢ ܠܐ ܡܚܒܝ ܩܕ ܡܚܝ ܚܡܛܐ. ܥܕܢܐ ܕܝܙܢ ܒܚ ܠܗ لقاحات، ܒܢܘܢ̈ܢ ܘܒܢܬ̈ܢ ܟܐ ܒܟܝ ܝܪܩܝ. ܐܝܢܐ ܐܒܗ̈ܐ ܕܒܩ ܠܗ ܘܕܟܬܘܪ ܘܣܣܬܝܪܐ ܕܒܩܝ ܠܗ ܩܡܘ ܩܕ ܡܐ ܣܒܒ ܐܘܐ ܝܠܗ ܨܦܝܝ ܩܐ ܕܝܗ ܣܒܒ ܐܘܐ ܒܬ ܡܦܨܝ ܠܗܘܢ ܡܢ ܪܒܐ ܡܪ̈ܥܐ. ܐܘܦ ܐܕܝܘܡ ܝܘܡܐ ܡܘܚܒ̈ܝ، ܕܒܩܚ ܒܐܝܕܐ ܕܒܢܘܢ̈ܢ ܣܒܒ ܡܫܬܐܠܢܘܬܐ ܕܝܢ ܝܠܗ. ܝܗܒܚ ܠܗ ܐܗܐ ܦܓܪܐ ܘܕܡܐ ܐܗܐ ܝܘܠܦܢܐ ܩܕܝܫܐ ܩܕ ܟܠܝ ܓܘ ܕܝܗ. ܩܕ ܥܕܢܐ ܕܦܠܛܝ ܓܘ ܥܠܡܐ ܠܐ ܗܘܝܬ ܠܗ ܙܕܘܥܬܐ ܐܠܝܗܝ. ܥܕܢܐ ܕܦܠܛܝ ܓܘ ܕܐܗܐ ܚܝܘܬܐ ܓܘ ܚܛܝܬܐ ܐܝܬ ܡܢܝܗܝ ܚܕ ܚܝܠܐ ܐܠܗܝܐ ܕܝܠܗ ܡܪܢ ܝܫܘܥ ܡܫܝܚܐ ܘܡܠܬܐ ܕܝܗ ܒܬ ܡܚܝܐ ܠܗ ܡܘܚܒ̈ܝ. ܩܐ ܗܕܟ، ܕܐܗܐ ܥܕܢܐ ܕܨܘܡܐ، ܕܐܗܐ ܥܕܢܐ ܕܛܝܪܬܢ ܟܣ ܒܒܢ ܕܫܡܝܐ، ܟܠܢ ܡܘܚܒ̈ܝ، ܐܒܗ̈ܐ ܓܪܓ ܩܕܡܝܐ ܗܘܝ ܛܘܦܣܐ ܩܐ ܒܢܘܢܝ̈ܗܝ. ܝܡܐ ܒܒܐ ܗܘܝ مثل. ܐܢ ܝܡܐ ܘܒܒܐ ܠܐ ܨܝܡܝ، ܕܐܟܝ ܒܢܘܢ̈ܐ ܒܬ ܨܝܡܝ؟ ܐܢ ܝܡܐ ܘܒܒܐ ܠܐ ܡܨܠܝ، ܕܐܟܝ ܒܢܘܢ̈ܐ ܒܬ ܡܨܠܝ؟ ܐܢ ܝܡܐ ܘܒܒܐ ܠܐ ܩܪܒܢܝ ܠܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ، ܠܟܬܒܐ ܩܕܝܫܐ، ܕܐܟܝ ܒܢܘܢ̈ܐ ܙܥܘܪ̈ܐ ܒܬ ܝܠܦܝ؟ ܐܢ ܝܡܐ ܘܒܒܐ ܠܐ ܐܬܝ ܠܥܘܡܪܐ، ܕܐܟܝ ܒܬ ܐܬܝ ܒܢܘܢ̈ܐ؟ ܚܕ ܡܬܠܐ ܝܠܗ ܐܡܪܝ ܠܗ بعربي: إذا رب البيت بالدف طارق فشيمة أهل البيت الرقص. ܝܥܢܝ ܒܐܡܪܐ ܝܠܗ ܐܢ ܒܒܐ ܐܝܬܠܗܘܢ ܐܗܐ ܡܢܕܝ ܡܚܝܢܐ ܕܘܠܐ ܝܢܐ، أكيد ܟܠܗ ܒܢܘܢ̈ܐ ܒܬ ܗܘܝ ܪܩܕܐ. ܐܗܐ ܡܬܠܐ ܝܠܗ، ܝܥܢܝ ܐܚܟܝ ܒܐܡܪܐ ܐܢ ܕܝܠܗ ܒܒܐ ܘܝܡܐ ܡܨܠܝܢ̈ܐ، ܐܘܦ ܒܢܘܢ̈ܐ ܒܬ ܗܘܝ ܡܨܠܝܢ̈ܐ، ܒܬ ܝܠܦܝ، ܐܠܐ ܒܥܒܕܚ ܠܗ ܙܥܘܪܘܬܝܗܝ. ܗܝܟ ܚܕ ܡܢܢ ܠܐ ܝܕܥ ܕܥܬܝܕ ܕܒܢܘܢ̈ܢ ܡܘܕܝ ܒܬ ܗܘܐ. ܐܝܢܐ ܐܕܝܘܡ ܒܥܒܕܚ ܠܗ ܕܝܢ، ܐܝܟ ܐܒܗ̈ܐ ܕܝܢ، ܒܐܟܠܬܐ ܕܚܡ، ܒܟܠܫܬܐ ܓܘܪܬܐ ܩܕ ܒܢܘܢ̈ܢ ܒܢܬ̈ܢ ܝܗܒܚ ܠܗ ܐܗܐ ܚܝܠܐ ܐܠܗܝܐ ܩܐ ܕܝܗܝ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܢܬܐ ܡܢ ܟܠܘܟܘܢ. ܐܡܝܢ.